ܡܩܪܝܢܘܟܘܢ، ܐܢܐ ܝܘܢ ܡܠܦܢܝܬܐ ܫܪܒܐ ܡܘܪܚܐܝܠ، ܡܩܪܝܢܘܟܘܢ ܡܢ ܢܒܝܘܬܐ ܣܕܪܐ ܬܡܝܢܝܐ. ܡܛܝܐ ܝܘܚ ܠܡܠܘܐܐ 48، ܒܘܝܢܐ ܬܪܝ ܟܢܫ̈ܐ. ܫܩܠ ܠܢ ܛܘܦܣܐ ܩܕܡܝܐ ܕܐܟܝ ܬܪܨܚ ܒܘܝܢܐ ܬܪܝ ܟܢܫ̈ܐ. ܝܗܒܠܢ ܟܢܘܫܬܐ ܕܝܗܝܘܬܐ، ܥܣܪ ܒܥܝܕܢ ܠܘܟܘܢ، ܟܢܘܫܬܐ ܕܝܗܝܘܬܐ، ܡܢܕܝ ܩܕܡܝܐ ܐܡܪܢ ܒܣܕܪܚ ܠܗ ܡܢܝܢܐ، ܒܪܡܐ ܕܣܕܪܚ ܠܗ، ܬܚܒܬ ܩܕܡܝܐ ܡܨܥܝܐ، ܡܨܥܝܐ ܐܡܪܢ ܢܦܠ ܓܘ ܦܠܓܐ ܕܟܢܘܫܬܐ، ܒܫܩܠܚ ܫܘܝܘܬܐ ܙܥܘܪܬܐ ܘܒܘܫ ܙܥܘܪܐ ܐܝܢܝ ܝܠܗ ܡܚܕܕܚ ܠܗ، ܐܝ ܝܠܗ ܫܘܝܘܬܐ ܙܥܘܪܬܐ، ܫܘܝܘܬܐ ܓܘܪܬܐ ܐܝܢܝ ܝܠܗ، ܚܕܕܚ ܠܗ، ܐܝ ܝܠܗ ܫܘܝܘܬܐ ܙܥܘܪܬܐ. ܦܝܫܐ ܡܦܠܛܚ ܪܘܒܥܐ ܬܚܬܝܐ ܘܪܘܒܥܐ ܥܠܝܐ. ܪܘܒܥܐ ܬܚܬܝܐ ܝܠܗ ܡܨܥܝܐ ܕܦܠܓܐ ܩܕܡܝܐ، ܘܪܘܒܥܐ ܥܠܝܐ ܝܠܗ ܡܨܥܝܐ ܕܦܠܓܐ ܬܪܝܢܐ. ܥܕܢܐ ܕܝܘܚ ܫܩܠܐ ܡܨܥܝܐ ܝܠܗ ܡܦܠܘܓܐ ܟܢܘܫܬܐ ܠܚܕ ܦܠܓܐ ܐܘ ܬܪܝ. ܐܘ ܝܐܡܪܚ ܠܗ ܦܠܓܐ ܬܚܬܝܐ، ܐܘ ܝܐܡܪܚ ܠܗ ܦܠܓܐ ܥܠܝܐ. ܡܨܥܝܐ ܕܝܗ، ܐܘ ܦܠܓܐ ܟܡܐ ܡܢܝܢܐ ܝܠܗ؟ ܐܪܒܥܐ. ܡܨܥܝܐ ܒܫܩܠܚ ܝܠܗ ܬܪܝ ܡܢܝܢܐ، ܒܘܬ ܠܗ ܝܬܪ ܦܠܚ ܬܪܝ، 17 ܝܬܪ 19، ܦܠܚ ܬܪܝ، ܦܠܛܐ ܠܝ 18. ܐܦܢ ܐܢܐ ܬܪܝ ܠܐ ܥܒܕܬ ܠܗ ܦܠܚ. ܚܕܟܡܐ ܛܠܒ ܡܬܚܡܢ ܛܐ ܓܢܗ ܕܝܗ، ܝܠܘܦܐ ܡܬܚܡܢ، ܝܥܢܝ ܕܐܟܝ ܡܦܠܛ ܠܗ 17، ܡܢܝܢܐ ܕܢܦܠ ܒܝܢ 17 ܘ19. ܝܥܢܝ ܡܢܝܢܐ ܒܝܢ 17 ܘ19 ܓܘ ܦܠܓܐ ܝܠܗ 18. ܐܦ ܐܟܐ ܗܕܟ، 26، 28 ܐܝܢܝ ܝܠܗ؟ ܝܠܗ 27. ܒܣ ܩܡ ܠܐ ܝܬ ܡܦܠܛܬ ܗܕܟܐ، ܡܨܥܝܐ ܕܗܘ ܦܠܓܐ ܐܝܢܝ ܝܠܗ؟ ܝܠܗ ܬܪܝ ܡܢܝܢܐ، ܒܥܒܕܬ ܠܗ ܝܬܪ ܦܠܚ ܬܪܝ. ܦܠܛ ܠܘܟ ܪܘܒܥܐ ܬܚܬܝܐ. ܕܝܗ ܡܦܘܠܛ ܠܢ ܡܢܕܝ، ܝܥܢܝ ܡܬܚܒ ܠܢ ܗܘ ܡܢܕܝ ܕܝܘܚ ܣܢܝܩܐ ܐܠܗ ܡܨܥܝܐ، ܫܘܝܘܬܐ ܙܥܘܪܬܐ ܘܫܘܝܘܬܐ ܓܘܪܬܐ، ܪܘܒܥܐ ܬܚܬܝܐ ܘܪܘܒܥܐ ܥܠܝܐ. ܒܐܬܚ ܐܢܐ ܒܪܫܡܚ ܠܗ ܥܠ ܚܛܐ ܕܡܢܝܢܐ. ܚܛܐ ܕܡܢܝܢܐ ܦܝܫܐ ܝܠܗ ܒܚܙܝܐ ܝܢܐ ܠܡܢܝܢܐ ܕܝܘܟ ܝܢ ܟܢܘܫܬܐ ܡܢ ܡܐ ܡܫܪܝ ܘܗܠ ܕܝܟܐ ܝܠܗ، ܩܕ ܡܬܒܬ ܠܗ ܥܠ ܚܛܐ ܕܡܢܝܢܐ. ܓܘ ܟܬܒܐ ܝܠܗ ܥܒܝܕܐ ܠܘܟܘܢ ܟܢܘܫܬܐ 10، 15، 20، 25، 30. ܐܢܐ ܟܠܗ ܠܐ ܝܘܚ ܣܢܝܩܐ ܠܗ، ܠܐ 10 ܠܐ 15. ܣܒܒ ܡܢ ܕܐܟܝ ܝܠܗ ܡܫܪܘܐ ܡܢܝܢܐ؟ ܝܠܗ ܡܫܪܘܐ ܡܢ 17. ܡܨܬ ܐܬܝ ܡܫܪܬ ܡܢ 15 ܘܟܠܬ ܗܠ 30، ܣܒܒ ܦܪܩܐ ܝܠܗ ܓܘ 29. ܡܨܥܝܐ ܝܠܗ 21، ܐܬ ܒܪܩܘܒܠ 21، ܡܬܒܬ ܠܘܟ ܚܕ ܚܘܕܪܐ ܙܥܘܪܬܐ. ܫܘܝܘܬܐ ܙܥܘܪܬܐ ܟܡܐ ܝܠܗ؟ ܝܠܗ 17. ܗܝ 17. ܫܘܝܘܬܐ ܓܘܪܬܐ ܝܠܗ 29، ܩܘܪܒܐ ܕ30 ܡܬܒܬ ܠܗ. ܟܠ ܫܘܝܘܬܐ ܥܒܕܬ ܚܕ ܚܘܕܪܐ ܙܥܘܪܬܐ ܒܪܩܘܒܠ ܕܝܗ. ܡܘ ܦܝܫܐ ܠܝ؟ ܪܘܒܥܐ ܬܚܬܝܐ ܝܠܗ 18، ܐܘ ܪܘܒܥܐ ܬܚܬܝܐ، ܪܒܐ ܚܫܢܐ. ܗܝ 18، ܘܪܘܒܥܐ ܥܠܝܐ ܝܠܗ 27. ܗܝ 27. ܒܬܪ ܡܐ ܕܡܬܒܬ ܠܗ ܐܢܐ ܡܫܘܚܝܬ̈ܐ ܟܠܗ، ܒܐܬܝܐ ܝܢܐ ܡܢ ܪܘܒܥܐ ܬܚܬܝܐ ܗܠ ܪܘܒܥܐ ܥܠܝܐ ܒܪܣܡܐ ܕܡܬܝܚܐ. ܗܝ ܡܬܝܚܐ ܡܢ ܪܘܒܥܐ ܬܚܬܝܐ ܠܪܘܒܥܐ ܥܠܝܐ. ܐܢܐ ܡܡܛܬ ܠܗ ܠܚܕܕܐ، ܘܐܦܢ ܡܡܛܬ ܠܗ ܠܚܕܕܐ. ܐܗܐ موضوع ܓܘ ܟܬܒܐ ܕܥܪܒܝ ܝܠܗ بيان الشاربين. ܝܥܢܝ بيان ܬܪܝ، ܒܘܝܢܐ ܬܪܝ ܣܡܒܝܠ̈ܐ، ܣܒܒ ܡܕܡܝ ܠܗ ܐܢܐ ܠܣܡܒܝܠܐ ܕܩܛܘ. ܡܐ ܕܐܟܝ ܐܡܪܝ ܠܗ ܒܘܝܢܐ ܬܪܝ ܣܡܒܝܠ̈ܐ. ܒܣ ܐܟܐ ܡܬܘܪܓܡ ܠܗ ܟܣܠܢ ܒܘܝܢܐ ܬܪܝ ܟܢܫ̈ܐ. ܐܘܐ ܝܠܗ ܟܠܗ موضوع ܕܝܘܟܘܢ ܒܘܝܢܐ ܬܪܝ ܟܢܫ̈ܐ. ܒܚܝܠܚ ܠܘܟܘܢ ܚܕ سؤال ܡܢ ܓܘ ܕܘܪܫܐ. ܗܕܟܐ. ܐܟܐ، ܗܪ ܐܟܐ ܟܬܒܚ ܠܗ ܕܘܪܫܐ. 4، 8، ܐܝܬܠܢ ܦܬܐ ܕܟܡܐ ܝܠܗ؟ 158. ܗܪ سؤال ܝܠܗ ܡܪܢ ܬܪܨ ܒܘܝܢܐ ܬܪܝ ܟܢܫ̈ܐ، ܟܢܘܫܬܐ ܕܝܗܝܘܬܐ. ܐܝܬܠܢ 46، 35، 46 ܚܕܐ ܓܗܐ ܐܚܪܬܐ، 38، 37، 33، 49، 42، 35، 40، 37. 10، 11، 12. ܡܢܕܝ ܩܕܡܝܐ ܐܡܪܢ ܡܐ ܒܥܒܕܚ؟ ܒܣܕܪܚ ܠܗ ܡܢܝܢܐ. ܡܢܝܢܐ ܒܘܫ ܙܥܘܪܐ ܐܝܢܝ ܝܠܗ؟ ܝܠܗ 33. 33 ܦܪܩ ܠܢ ܡܢܗ، ܡܐ ܒܥܒܕܚ؟ 35. 35 ܬܪܝ ܓܗ̈ܐ ܝܠܗ ܬܢܝܐ. 35، 35. ܐܦ ܐܝ ܦܪܩ ܠܢ ܡܢܗ. ܡܐ ܦܝܫ ܠܢ؟ 37 ܬܪܝ ܓܗ̈ܐ. 37. ܐܝܬܠܢ ܦܝܫܐ 38. ܚܫܒܘܢ 30 ܦܪܩ ܠܢ. ܒܣ 40. 42. 46، 49. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، ܠܐ ܡܢܫܝ ܚܕ. ܬܪܝ 46 ܐܝܬܠܢ. 46، 46. ܚܙܘ ܟܠ ܥܕܢܐ ܡܢܝܬܘܢ ܠܗ، ܡܐܟܕܝܬܘܢ ܕܠܐ ܡܢܫܝܬܘܢ ܚܕ ܡܢܝܢܐ. ܚܕ ܡܢܝܢܐ ܡܢܫܐ ܠܘܟ ܟܠܗ سؤال ܕܝܘܟ ܝܢ أجوبة ܕܝܘܟ ܡܫܚܠܦܝ. ܐܝܬܠܢ 11 ܡܢܝܢܐ، معنى ܕܐܝܬܠܢ ܚܕ ܡܢܝܢܐ ܓܘ ܦܠܓܐ ܡܨܥܝܐ، ܡܢܕܝ ܩܕܡܝܐ ܦܠܛܚ ܡܨܥܝܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܕܐܫܬܐ ܒܗܘ ܡܨܥܝܐ. ܝܢ ܦܠܛܝܬܘܢ ܕܐܟܝ ܕܝܬܘܢ ܝܠܝܦܐ. ܫܘܝܘܬܐ ܙܥܘܪܬܐ ܝܠܗ 33. ܗܝ ܫܘܝܘܬܐ ܙܥܘܪܬܐ. ܫܘܝܘܬܐ ܓܘܪܬܐ ܝܠܗ 49. ܡܐ ܦܝܫ ܠܢ ܬܡܐ؟ ܪܘܒܥܐ ܬܚܬܝܐ ܘܪܘܒܥܐ ܥܠܝܐ. ܡܢ ܪܘܒܥܐ ܬܚܬܝܐ ܘܪܘܒܥܐ ܥܠܝܐ ܕܐܟܝ ܦܠܛܚ ܠܗ؟ ܦܠܛܚ ܠܗ ܡܨܥܝܐ ܕܦܠܓܐ ܩܕܡܝܐ. ܐܟܐ ܦܠܓܐ ܩܕܡܝܐ ܟܡܐ ܡܢܝܢܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܝܥܢܝ ܐܟܐ ܐܢ ܕܝܠܗ ܚܡܫܐ ܡܢܝܢܐ، ܝܥܢܝ ܚܕ ܡܨܥܝܐ ܐܝܬܠܝ ܠܐܟܐ، ܚܕ ܡܢܝܢܐ ܡܢܦܠ ܓܘ ܦܠܓܐ ܝܠܗ 35. ܠܐ ܝܬ ܣܢܝܩܐ ܕܥܒܕܬ ܝܬܝܪ ܘܦܠܚ ܬܪܝ. ܚܪܫܐ ܐܘܐ ܝܠܗ ܪܘܒܥܐ ܬܚܬܝܐ. ܪܘܒܥܐ ܥܠܝܐ ܐܝܢܝ ܝܠܗ؟ ܐܦ ܐܟܐ ܐܢ ܕܝܠܗ ܦܠܓܐ ܩܕܡܝܐ ܚܡܫܐ ܡܢܝܢܐ، ܐܦ ܦܠܓܐ ܬܪܝܢܐ ܟܡܐ ܝܠܗ؟ ܐܦ ܐܘܐ ܝܠܗ ܚܡܫܐ. ܐܝܢܝ ܝܠܗ ܓܘ ܦܠܓܐ؟ ܐܘܐ ܝܠܗ ܪܘܒܥܐ ܥܠܝܐ. ܒܐܬܚ ܐܢܐ ܡܪܐ ܡܐ ܒܥܒܕܚ ܒܗ، ܛܦܣܢܚ ܠܗ ܠܚܛܐ ܕܡܢܝܢܐ، ܩܕ ܪܣܡܚ ܒܘܝܢܐ ܕܬܪܝ ܟܢܫ̈ܐ. ܟܢܘܫܬܐ ܕܝܢ ܡܐܝܟܐ ܝܠܗ ܡܫܪܘܝܐ؟ 33. ܐܢܐ ܡܫܪܝܢ 32. 32، ܚܙܚ ܡܢܝܢܐ ܪܒܐ ܝܠܗ ܩܘܪܒܐ، ܝܥܢܝ ܐܟܐ ܝܠܗ ܒܙܝܕܐ ܬܪܝ، ܐܟܐ ܝܠܗ ܒܙܝܕܐ ܬܪܝ، ܐܟܐ ܒܙܝܕܐ ܚܕ، ܐܦ ܒܥܒܕܚ ܠܗ ܟܢܘܫܬܐ ܕܝܢ ܬܪܝ ܬܪܝ. 32، 34، 36. ܪܚܩܘܬܐ ܒܝܢܬܝܗܝ ܗܝ ܡܚ ܐܘܚܕܕܐ. 38، 40، 42، 44، 46، 48، 50. ܘܝܡܨܬ ܩܕ ܪܣܡܬ ܕܝܘܟ ܚܕ ܒܘܫ ܫܦܝܪܐ ܐܝܐ، ܝܡܨܬ ܡܙܝܕܬ ܠܗ ܐܝܐ، ܘܐܝܬ ܠܗ ܚܡܫܐ ܚܡܫܐ ܕܪܣܬ ܝܠܗ، ܝܥܢܝ ܡܫܪܬ ܡܢ 30، 35، 40، 45 ܕܪܣܬ ܝܠܗ. ܡܫܪܚ ܐܟܐ ܫܘܝܘܬܐ ܙܥܘܪܬܐ ܟܡܐ ܝܠܗ؟ 33. ܒܣ ܩܕ ܒܪܩܘܒܠ 33 ܡܬܒܬ ܚܕ ܚܘܕܪܐ ܙܥܘܪܬܐ، ܚܕ ܢܘܩܙܐ ܙܥܘܪܐ. ܪܘܒܥܐ ܬܚܬܝܐ ܟܡܐ ܝܠܗ؟ 35. ܗܝ ܒܪܩܘܒܠ 35. ܐܝܬܠܢ ܡܨܥܝܐ ܟܡܐ ܝܠܗ؟ 38. ܪܘܒܥܐ ܬܚܬܝܐ 46. ܪܘܒܥܐ ܥܠܝܐ 49. ܗܝ 49. ܐܡܪܢ ܒܬܪ ܡܐ ܕܡܬܒܚ ܠܗ ܐܢܐ ܢܘܩܙ̈ܐ ܥܠ ܚܛܐ ܕܡܢܝܢܐ، ܡܐ ܒܥܒܕܚ؟ ܡܡܛܝܚ ܠܗ ܡܢ ܪܘܒܥܐ ܬܚܬܝܐ ܠܪܘܒܥܐ ܥܠܝܐ، ܒܪܣܡܚ ܡܬܝܚܐ. ܘܐܢܐ ܡܡܛܚ ܠܗ ܠܕܘ ܚܕܕܐ. ܘܗܘ ܐܡܪܚ ܠܗ ܒܘܝܢܐ ܬܪܝ ܟܢܫ̈ܐ، ܐܢܐ ܝܠܗ ܬܪܝ ܟܢܫ̈ܐ ܝܢ ܐܡܪܢ ܬܪܝ ܣܡܒܝܠ̈ܐ. ܣܒܒ ܡܕܡܝ ܠܗ ܣܡܒܝܠܐ ܕܩܛܘ. ܐܝܬܠܢ ܛܘܦܣܐ ܬܪܝ. ܓܘ ܟܬܒܘܟܘܢ ܝܠܗ ܟܬܝܒܐ ܛܘܦܣܐ ܬܠܬܐ، ܗܘ ܝܠܗ ܬܪܝ. ܐܝܬܠܢ ܦܚܡܬܐ ܕܒܘܝܢܐ ܬܪܝ ܟܢܫ̈ܐ. ܗܝܒܝ ܠܘܟܘܢ ܚܛܐ ܕܡܢܝܢܐ، ܗܝܒܝ ܠܘܟܘܢ ܬܪܝ ܒܘܝܢ̈ܐ. ܒܐܡܪܐ ܦܚܡܬ ܒܝܢܬܝܗܝ. ܚܙܝܡܘܢ ܓܘ ܟܬܒܘܟܘܢ ܒܐܡܪܐ: ܡܒܝܢ ܒܘܝܢܐ ܬܪܝ ܟܢܫ̈ܐ ܠܬܚܬ ܕܐܟܝ ܦܠܓܐ ܝܗܝܒ̈ܬܐ ܕܬܪܝ ܟܢܘܫܝ̈ܬܐ ܡܢ ܫܘܝܘܬܝܗܝ. ܩܕܡܝܬܐ، ܝܥܢܝ ܐܝܬܠܢ ܩܕܡܝܬܐ ܘܬܪܝ. ܩܕܡܝܬܐ ܝܠܗ ܠܡܢܝܢܐ ܕܢܘܢ̈ܐ ܕܒܝܩ̈ܐ ܓܘ ܚܙܘܩܐ ܕܟܠܝܘܬܐ ܕرافدين، ܕܘܟܠܝܘܬܐ ܕرافدين. ܬܪܝܢܐ ܝܢ ܡܢܝܢܐ ܕܢܘܢ̈ܐ ܕܒܝܩ̈ܐ ܓܘ ܚܙܘܩܐ ܕܘܟܝܠܘܬܐ ܕܕܩܠܬ. ܝܥܢܝ ܐܝܬܠܢ ܬܪܝ وكالات ܠܐܟܐ، ܘܟܝܠܘܬܐ ܕرافدين ܘܘܟܝܠܘܬܐ ܕܕܩܠܬ. ܐܘܐ ܝܠܗ رافدين، ܐܘܐ ܝܠܗ رافدين، ܘܐܘܐ ܝܠܗ ܕܩܠܬ. ܒܐܡܪܐ ܦܚܡ ܒܝܢܬܝܗܝ. ܕܐܟܝ ܦܚܡܚ ܒܝܢܬܝܗܝ؟ ܕܐܠܦ، ܒܐܡܪܐ ܐܝܢܝ ܘܟܠܘܬܐ ܝܠܗ ܡܨܥܝܐ ܕܝܗ ܒܘܫ ܓܘܪܐ؟ ܐܝܢܝ، ܕܐܠܦ ܝܠܗ ܒܐܡܪܐ ܐܝܢܝ ܝܠܗ ܡܨܥܝܐ ܒܘܫ ܓܘܪܐ. ܐܟܐ ܐܝܢܝ ܝܠܗ ܡܨܥܝܐ؟ ܐܘܐ ܝܠܗ ܡܨܥܝܐ. ܡܪܐ ܣܡܐ ܒܝܘܢܐ ܝܠܗ، ܐܝܢܝ ܝܠܗ ܒܘܫ ܓܘܪܐ؟ ܐܝܐ ܝܠܗ 51، ܐܝܐ ܝܠܗ 54. ܝܥܢܝ ܡܨܥܝܐ ܕܐܝܢܝ ܝܠܗ ܒܘܫ ܓܘܪܐ؟ ܒܐܡܪܬ ܡܨܥܝܐ ܕܡܢܝܢܐ ܕܢܘܢ̈ܐ ܕܒܝܩ̈ܐ ܓܒ رافدين ܝܠܗ 54 ܩܘܪܒܐܝܬ، ܘܝܠܗ ܪܒ ܡܢ ܡܨܥܝܐ ܕܡܢܝܢܐ ܕܢܘܢ̈ܐ ܕܒܝܩ̈ܐ. ܝܥܢܝ ܐܟܐ ܒܣ ܐܢ ܟܬܒܬ ܠܢ، ܒܣ ܟܬܒܬ ܝܢܐ ܡܨܥܝܐ ܘܟܠܘܬܐ ܕرافدين ܝܠܗ ܪܒ ܡܢ ܘܟܠܘܬܐ ܕܕܩܠܬ. ܒܚܙܬ ܒܣ ܡܨܥܝܐ، ܐܘܬ ܠܒܪܩܘܒܠ ܚܛܐ ܕܡܢܝܢܐ ܟܠ ܚܕ ܡܢܝܗܝ ܟܡܐ ܝܠܗ، ܐܝܬ ܝܠܗ ܒܘܫ ܓܘܪܐ ܗܘ ܝܠܗ ܪܒ. ܕܒܝܬ، ܐܝܡܐ ܘܟܠܘܬܐ ܕܨܝܕܐ ܐܝܬܠܗ ܡܬܚܐ ܪܒܝܥܝܐ؟ ܐܟܐ ܐܝܬܠܘܟܘܢ ܡܬܚܐ ܪܒܝܥܝܐ. ܡܬܚܐ ܪܒܝܥܝܐ ܡܠܐ ܝܠܗ ܝܘܪܟܐ ܕܡܬܝܚܐ. ܡܬܚܐ ܪܒܝܥܝܐ، ܐܟܐ ܩܡ ܕܐܢܐ ܫܩܝܠܚ ܡܬܚܐ ܓܘ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ. ܐܟܐ ܝܠܗ ܡܬܚܐ ܪܒܝܥܝܐ. ܡܬܚܐ ܪܒܝܥܝܐ ܝܠܗ ܝܘܪܟܐ ܕܡܬܝܚܐ. ܝܘܪܟܐ ܕܡܬܝܚܐ. ܐܝܢܝ ܝܘܪܟܐ؟ ܝܥܢܝ طول، طول المستطيل. ܐܝܢܝ ܝܘܪܟܐ ܕܝܗ ܒܘܫ ܓܘܪܐ؟ ܝܠܗ ܝܘܪܟܐ ܕرافدين ܝܠܗ ܒܘܫ ܓܘܪܐ ܡܢ ܝܘܪܟܐ ܕܡܬܝܚܐ ܕܕܩܠܬ. ܒܣ ܐܘܐ جواب، ܐܡܪܬ ܐܘܐ ܝܠܗ ܒܘܫ ܓܘܪܐ ܡܢ ܕܐܘܐ. ܒܐܡܪܐ، ܕܓܡܠ، ܒܐܡܪܐ ܒܬ ܓܒܐ ܪܡܐܝܠ ܚܕ ܡܢ ܬܪܝ ܘܟܠܘܬܐ ܠܚܙܘܩܝܐ، ܐܝܡܐ ܡܢܝܢܐ ܒܘܝܢܝܐ ܝܠܗ ܒܬ ܡܦܪܥ ܩܠܐ ܨܝܕܐ ܕܢܘܢ̈ܐ ܒܘܫ ܙܘܕܐ. ܒܐܡܪܐ ܐܦ ܐܬ ܡܪܐ ܐܝܐ ܝܠܗ ܘܟܠܘܬܐ ܕܨܝܕܐ ܕܢܘܢ̈ܐ، ܐܦ ܐܬ ܡܪܐ ܐܠ ܐܝܢܝ ܡܓܒܐ ܠܗ ܐܘܐ ܠܐ ܐܘܐ. ܐܟܐ ܒܐܡܪܐ ܡܕܡ ܕܝܠܗ ܘܟܠܘܬܐ ܕܡܬܚܐ ܪܒܝܥܝܐ، ܡܬܚܐ ܪܒܝܥܝܐ ܕܕܩܠܬ ܝܠܗ ܒܘܫ ܙܘܪܐ ܡܢ ܕܐܝܐ، ܝܥܢܝ ܐܘܐ ܐܝܬܠܗ ܐܘܪܚܐ ܕܡܫܚܠܦ ܒܘܫ ܙܘܕܐ، ܐܘܐ ܝܠܗ ܒܘܫ ثابت ܡܢ ܕܐܘܐ. فمن هذا ܒܐܡܪ ܐܝܐ ܝܠܗ ܒܘܫ ܨܦܝܝ ܕܡܓܒܐ ܠܗ ܡܢ ܕܐܝܐ. ܐܟܐ ܓܘ ܕܐܘ ܛܘܦܣܐ ܒܣ ܝܕܥܬ ܕܐܟܝ ܡܦܠܛܬ ܠܢ ܡܨܥܝܐ، ܘܒܣ ܝܕܥܬ ܐܝܢܝ ܝܠܗ ܡܬܚܐ ܪܒܝܥܝܐ. ܐܝܐ ܝܠܗ ܡܨܥܝܐ ܡܦܠܛܬ ܠܗ ܒܪܩܘܒܠ ܕܐܢܐ ܚܛܐ ܕܡܢܝܢܐ، ܟܠ ܚܕ ܡܢܝܢܐ ܕܝܗ ܟܡܐ ܝܠܗ. ܡܬܚܐ ܪܒܝܥܝܐ ܝܠܗ ܝܘܪܟܐ ܕܡܬܝܚܐ. ܐܡܐ ܕܓܡܠ ܐܬܝ ܒܐܡܪܐ ܡܓܒܐ ܐܝܢܝ ܒܘܫ ܨܦܝܝ، ܡܓܒܐ ܗܢܐ ܐܬܝ طبعا ܡܬܚܐ ܪܒܝܥܝܐ ܕܝܗ ܒܘܫ ܙܥܘܪܐ، ܒܘܫ ܣܒܒ ܠܐ ܝܠܗ قابل للتغيير، ܒܘܫ ܠܐ ܡܫܚܠܦ. ܠܐ ܡܫܚܠܦ ܓܠܕܐ. ܐܘܐ ܐܕܝܘܡ مثلا، ܐܕܝܘܡ ܝܠܗ ܡܬܚܐ ܪܒܝܥܝܐ ܕܝܗ ܪܒܐ، ܝܠܗ ܨܝܕܐ ܕܝܗ ܝܠܗ ܪܒܐ. ܒܣ ܒܠܟܐ ܐܬܐ ܠܘܟ ثاني يوم ܗܘ ܟܐܦܐ ܪܒܐ ܨܝܕܐ ܕܝܗ. فمن هذا ܡܓܒܐ ܠܘܟ ܐܘܐ ܕܝܠܗ ܒܘܫ ܙܘܪܐ ܣܒܒ ܝܠܗ ܠܐ ܗܘܐ ܫܘܚܠܦܐ ܓܘܗ. ܗܪ ܓܘ ܕܘܪܫܐ ܙܐ ܝܠܗ نفس المندي، ܫܩܠܬ ܡܬܚܐ ܥܒܕܬ ܦܚܡܬܐ ܒܝܢ ܬܪܝ ܡܨܥܝ̈ܐ. ܝܠܗ ܗܘܐ ܠܘܟܘܢ ܬܪܝ ܒܘܝܢ̈ܐ، ܬܪܝ ܟܢܫ̈ܐ. ܝܠܗ ܛܝܣܬܐ، ܝܠܗ ܥܠ ܛܝܣܬܐ، ܚܙܝܬܘܢ ܟܬܒܝܟܘܢ، ܝܠܗ ܛܝܣܬܐ ܕܢܫܪܐ ܘܛܝܣܬܐ ܕܢܝܫܐ. ܐܡܪ ܠܘܟܘܢ ܐܝܡܐ ܬܪܝ، ܐܡܪ ܐܝܡܐ ܛܝܣܬܐ ܡܨܥܝܐ ܝܠܗ ܪܒ، طبعاً ܒܚܙܝܬܘܢ ܝܢܐ ܡܨܥܝܐ ܕܝܠܗ ܒܪܩܘܒܠ ܥܝܢܝ ܝܠܗ ܒܘܫ ܓܘܪܐ. ܐܝܬܠܢ ܛܝܣܬܐ ܕܢܫܪܐ ܝܠܗ ܒܘܫ ܓܘܪܐ، ܪܒܐ ܝܠܗ دقيق ܐܟܐ جواب، ܪܒܐ لازم ܐܝܐ ܒܥܝܐ ܠܗ، ܐܝ، ܪܒܐ ܝܠܗ ܩܘܪܒܐ ܠܚܕܕܐ ܡܨܥܝܐ ܕܝܗ. ܒܣ ܟܐ ܟܬܒܐ ܐܦܢ رسم ܠܗ ܗܘ ܕܘܙ ܝܠܗ ܛܝܣܬܐ ܕܢܫܪܐ ܒܘܫ ܡܨܥܝܐ ܕܝܗ ܒܘܫ ܓܘܪܐ ܡܢ ܛܝܣܬܐ ܕܢܝܫܐ. ܬܠܬܐ ܐܡܪܐ ܐܝܢܝ ܛܝܣܬܐ ܡܬܚܐ ܪܒܝܥܝܐ ܝܠܗ ܪܒ. ܐܡܪܢ ܡܬܚܐ ܪܒܝܥܝܐ ܡܠܐ ܝܠܗ ܝܘܪܟܐ ܕܡܬܝܚܐ. ܝܘܪܟܐ ܕܡܬܝܚܐ ܕܐܝܢܝ ܝܠܗ ܒܘܫ ܓܘܪܐ؟ ܛܝܣܬܐ ܕܢܝܫܐ. ܐܡܪܬ ܡܬܚܐ ܪܒܝܥܝܐ ܕܢܝܫܐ ܝܠܗ ܪܒ ܡܢ ܡܬܚܐ ܪܒܝܥܝܐ ܕܛܝܣܬܐ ܕܢܫܪܐ. ܐܝܡܐ ܛܝܣܬܐ ܡܘܒܝܢܐ ܝܠܗ ܒܝܬ ܛܝܣܐ ܪܚܩܘܬܐ ܪܒܬܐ. ܐܝܡܐ ܛܝܣܬܐ ܒܗܘܐ ܝܠܗ ܒܘܫ، ܦܪܚܐ ܠܢ، ܝܥܢܝ ܦܪܚܐ ܚܕ مسافة ܒܘܫ ܓܘܪܬܐ، ܪܚܩܘܬܐ ܪܒܬܐ. ܐܝܬܠܢ ܛܝܣܬܐ ܕܢܫܪܐ. ܣܒܒ ܐܦ ܐܟܐ ܐܡܪܢ ܡܬܚܐ ܪܒܝܥܝܐ ܕܝܗ ܠܐ ܗܘܐ ܓܘ ܫܘܚܠܦܐ، ܝܠܗ ܒܘܫ ܙܥܘܪܐ، ܠܐ ܝܠܗ ܡܐܟ ܛܝܣܬܐ ܕܢܝܫܐ، ܝܠܗ ܡܬܚܐ ܪܒܝܥܝܐ ܓܘܪܐ ܒܗܘܐ ܫܘܚܠܦܐ ܓܘ. ܐܘܐ ܝܗܘܐ موضوع ܕܝܘܟܘܢ ܒܘܝܢܐ ܕܬܪܝ ܟܢܫ̈ܐ، ܛܘܦܣܐ ܩܕܡܝܐ ܘܬܪܝ. ܦܪܩܚ ܐܚܢܝ ܡܢ ܦܣܘܩܐ ܕܐܪܒܥܐ ܟܠܗ، ܡܘܡܟܢܘܬܐ ܘܒܘܝܢܐ ܕܬܪܝ ܟܢܫ̈ܐ ܘܡܨܥܐ ܘܡܨܥܝܐ ܘܪܗܝܛܐ. ܒܐܙܚ ܦܣܘܩܐ ܕܚܡܫܐ ܕܝܠܗ ܣܒܝܗܘܬܐ ܕܬܪܝܨ ܡܫܪܚ ܡܟܪܘܬܐ. ܦܣܘܩܐ ܕܚܡܫܐ ܕܝܠܗ ܡܟܪܘܬܐ. ܦܪܩ ܠܢ ܡܢ ܕܐܢܝ، ܒܐܙܚ ܐܚܢܝ ܠܡܟܪܘܬܐ. ܐܝܬܠܢ ܣܒܝܗܘܬܐ ܕܬܪܝܨܐ. ܩܒܠ ܕܡܫܪܚ ܛܘܦܣܐ ܕܚܕ، ܐܝܡܢ ܝܗܘܝ ܬܪܝ ܬܪ̈ܝܨܐ ܣܒܝܗ̈ܐ، ܐܚܢܝ ܐܝܬܠܢ ܬܠܬܐ ܬܪ̈ܝܨܐ. ܐܝܬܠܢ ܬܪ̈ܝܨܐ ܣܒܝܗ̈ܐ، ܐܢܐ ܐܡܪܚ ܠܗ ܣܒܝܗ̈ܐ. ܐܝ علامة ܕܚܙܝܬ ܠܗ ܒܪܫ ܬܪܝܨܐ، ܐܝ معنى ܕܝܗ ܝܠܗ ܣܒܝܗ̈ܐ. ܐܢܐ ܐܡܪܚ ܠܗ ܬܪ̈ܝܨܐ ܢܦܠܝ ܓܘ ܚܕ ܫܘܝܐ ܘܠܐ ܩܛܥܝ ܣܟ، ܝܥܢܝ أبداً ܠܐ ܩܛܥܝ، ܟܡܐ ܕܓܪܫܬ ܠܗ ܘܠܐ ܓܘ ܚܕ ܫܘܝܐ ܠܐ ܩܛܥܝ. ܘܐܝܬܠܢ ܬܪ̈ܝܨܐ ܙܩܝܦ̈ܐ، ܐܢܐ ܟܐ ܩܛܥܝ ܘܟܐ ܡܬܪܨܝ ܠܢ ܙܘܝܬܐ ܙܩܝܦܬܐ. ܙܘܝܬܐ ܙܩܝܦܬܐ ܟܡܐ ܝܠܗ؟ 90. ܡܬܪܨܝ ܠܢ ܐܪܒܥܐ ܙܘܝܬ̈ܐ ܙܩܝܦ̈ܐ، ܐܢܐ ܐܡܪܚ ܠܗ ܙܘܝܬ̈ܐ ܙܩܝܦ̈ܐ. ܘܐܝܬܠܢ ܬܪ̈ܝܨܐ ܚܠܝܦ̈ܐ، ܐܝ ܫܩܝܠܝܬܘܢ ܠܗ ܓܘ ܫܒܥܐ ܬܪ̈ܝܨܐ ܚܠܝܦ̈ܐ، ܟܠ ܚܕ ܡܢܝܗܝ ܝܠܦܐ ܠܓܘ ܚܕ ܫܘܝܐ ܘܝܠܗ بغير اتجاه، ܝܥܢܝ ܨܘܒܐ ܕܝܗ ܠܐ ܝܠܗ ܡܚ ܚܕܕܐ. ܐܟܐ ܐܝܬܠܢ ܣܒܝܗܘܬܐ ܕܬܪ̈ܝܨܐ، ܝܥܢܝ ܣܗܡܐ ܙܘܕܐ ܠܐܟܐ ܝܠܗ ܐܝܡܢ ܕܣܘܗܝ ܬܪܝ ܬܪ̈ܝܨܐ. ܐܝ ܥܕܢܐ ܕܗܘܐ ܠܢ ܬܪܝ ܬܪ̈ܝܨܐ، ܬܪܝ ܬܪ̈ܝܨܐ ܣܒܝܗ̈ܐ، ܐܢܐ ܝܠܗ ܣܒܝܗ̈ܐ. ܘܗܘܐ ܠܘܟ ܡܬܩܛܥܢܐ، ܩܛܥ ܠܗ، ܬܪܨ ܠܢ ܬܡܢܝܐ ܙܘܝܬ̈ܐ، ܚܕ، ܬܪܝ، ܬܡܢܝܐ. ܬܪܨ ܠܢ ܬܡܢܝܐ ܙܘܝܬ̈ܐ. ܓܘ ܕܐܢܐ ܬܡܢܝܐ ܙܘܝܬ̈ܐ ܐܝܬܠܢ ܙܘܝܬ̈ܐ ܐܟܘܬܘܬܝ̈ܐ ܘܙܘܝܬ̈ܐ ܡܬܚܠܦܢ̈ܐ. ܙܘܝܬ̈ܐ ܐܟܘܬܘܬܝ̈ܐ ܐܝܢܝ ܝܠܗ؟ ܐܝܬܠܢ ܕܚܕ ܘܚܡܫܐ، ܘܬܠܬܐ ܘܐܪܒܥܐ، ܬܪܝ ܘܐܫܬܐ، ܐܪܒܥܐ، ܬܡܢܝܐ. ܬܪܨܐ ܠܢ ܐܪܒܥܐ ܙܘܓܐ ܕܙܘܝܬ̈ܐ ܐܟܘܬܘܬܝ̈ܐ. ܙܘܝܬ̈ܐ ܐܟܘܬܘܬܝ̈ܐ ܝܥܢܝ متناظرة، ܗܝ ܕܡܝ ܠܚܕܕܐ. ܐܕܝܐ ܐܝܬܠܢ ܐܝ ܙܘܝܬܐ ܕܚܕ، ܐܝܐ ܗܕܟܐ ܝܠܗ. ܘܐܝܬܠܢ ܙܘܝܬܐ ܕܚܡܫܐ ܗܡ ܐܝܐ ܗܕܟܐ ܝܠܗ. ܒܚܙܝܬ ܠܗ ܝܠܗ ܡܚ ܚܕܕܐ ܦܨܠܝ، ܨܘܦܐ ܕܝܗ ܝܠܗ ܡܚ ܚܕܕܐ. ܐܢܝ ܐܡܪܚ ܠܗ ܙܘܝ̈ܬܐ ܐܚܘܬܘܬܝ̈ܐ. ܘܝܗܘܝ ܥܡܝܨܐ، ܐܝ ܥܕܢܐ ܕܩܛܥܐ ܛܪܝܣܐ ܬܪܝ ܛܪ̈ܝܣܐ ܣܒܝܗ. ܐܝܬܠܢ ܙܘܝ̈ܬܐ ܡܬܚܠܦܢ̈ܐ، ܝܥܢܝ المتبادلة، ܚܕ ܝܗܘܝ بعكس ܕܗܝ ܐܚܪܬܐ. ܐܝܬܠܢ ܒܣ ܬܠܬܐ ܘܐܫܬܐ ܘܐܪܒܥܐ ܚܡܫܐ. ܐܢ ܚܙܝܬ ܠܗ ܙܘܝܬܐ ܕܬܠܬܐ ܝܠܗ ܗܕܟܐ، ܘܙܘܝܬܐ ܕܐܫܬܐ ܝܠܗ ܗܕܟܐ. ܝܠܗ ܚܕ بعكس ܕܗܝ ܐܚܪܬܐ. ܐܡܪܚ ܠܗ متبادلة ܝܢ ܡܬܚܠܦܢ̈ܐ. ܦܐ ܥܕܢܐ ܕܩܛܥܐ ܛܪܝܣܐ ܬܪܝ ܛܪ̈ܝܣܐ ܣܒܝܗ، ܡܛܪܨ ܠܝ ܐܪܒܥܐ ܙܘܓܐ ܕܙܘܝ̈ܬܐ ܐܚܘܬܘܬܝ̈ܐ ܥܡܝܨܐ، ܘܬܪܝ ܙܘܓܐ ܕܙܘܝ̈ܬܐ ܡܬܚܠܦܢ̈ܐ ܗܡ ܐܢܝ ܥܡܝܨܐ. ܐܝܬܠܢ ܙܘܝ̈ܬܐ ܐܚܘܬܘܬܝ̈ܐ، ܐܝܬܠܢ ܚܬܝܬܐ، ܙܘܝ̈ܬܐ ܐܚܘܬܘܬܝ̈ܐ. ܚܬܝܬܐ ܡܘܕܝ ܐܡܪܐ ܠܢ؟ ܐܢ ܩܛܥ ܠܗ ܛܪܝܣܐ ܬܪܝ ܛܪ̈ܝܣܐ ܣܒܝܗ، ܟܕ ܟܠ ܡܢ ܬܪܝ ܙܘܝ̈ܬܐ ܐܚܘܬܘܬܝ̈ܐ ܥܡܝܨܐ ܝܠܗ. ܝܥܢܝ ܐܝ ܥܕܢܐ ܕܩܛܥ ܠܗ ܛܪܝܣܐ ܬܪܝ ܛܪ̈ܝܣܐ ܣܒܝܗ، ܡܘ ܒܬܪ ܒܢ ܬܪܝ ܙܘܝ̈ܬܐ ܐܚܘܬܘܬܝ̈ܐ؟ ܦܝܫܝ ܥܡܝܨܐ. ܐܕܝܐ ܕܐܟܝ ܡܦܠܚܚ ܠܗ ܐܝ ܚܬܝܬܐ ܓܘ ܫܪܝܬܐ ܕܫܘܐܠܐ؟ ܐܝܬܠܢ ܛܘܦܣܐ ܕܚܕ، ܡܦܠܚܬܐ ܚܬܝܬܐ ܙܘܝ̈ܬܐ ܐܚܘܬܘܬܝ̈ܐ. ܗܝܒܝ ܠܢ ܒܝܬ ܓܡܠ ܣܒܝܗ ܡܢ ܕܠܬ ܗܐ. ܡܪܐ ܐܫܟܚ. ܡܫܘܚܬܐ ܒܟܬܒܢ ܠܘܟܘܢ ܒܣ ܡܝܡ، ܒܝܬ، ܗܐ ܘܕܠܬ. طبعا ܐܢܐ ܟܠ ܫܪܬ ܠܗ ܐܝ ܓܘ ܡܚܪܘܬܐ، ܟܠ ܡܘܕܝ ܣܢܝܩܐ ܝܘܚ ܣܢܝܩܐ ܠرسم، ܕܠܐ رسم ܠܐ ܡܨܬ ܫܪܬ ܫܘ ܡܢܕܝ. ܟܠܗ اعتماد، ܟܠܗ حل ܡܦܠܛܚ ܠܗ ܡܢ رسم. ܚܕܟܡܐ ܐܬܘܬ̈ܐ ܒܪܫ رسم ܟܣܠܝܟܘܢ ܠܐ ܝܠܗ ܟܬܝܒܐ ܓܘ ܟܬܒܐ ܕܣܘܪܬ. ܡܨܝܬܘܢ ܢܩܠܝܬܘܢ ܠܗ ܥܕܢܐ ܕܟܬܒܢ ܠܐܟܐ. ܐܝܬܠܢ ܠܐܟܐ ܒܝܬ. ܐܝ ܓܡܠ. ܐܝ ܕܠܬ. ܐܝ ܗܐ. ܠܐ ܗܘܐ ܠܝ ܐܢܐ ܬܪܝ علامات، معناه ܕܝܠܗ ܠܡܒܝܘܢܐ ܒܝܢ ܬܪܝ ܛܪ̈ܝܣܐ ܝܠܗ ܣܒܝܗ. ܗܝܒܝ ܠܢ ܠܐܟܐ ܒܝܬ ܓܡܠ ܘܗܐ ܘܕܠܬ ܝܠܗ ܬܪܝ ܛܪ̈ܝܣܐ ܣܒܝܗ. ܐܦܢ ܠܐ ܡܕܟܪ ܠܐܟܐ، ܝܠܗ علامة ܣܒܝܗܘܬܐ، ܗܐ؟ ܐܦܢ ܠܐ ܡܕܟܪ ܠܐܟܐ ܡܢ ܕܐܢ ܬܪܝ ܣܗܡ̈ܐ لازم ܐܬܝܬ ܝܠܗ ܣܒܝܗ. ܡܘ ܛܠܒܐ ܡܢܢ؟ ܡܫܘܚܬܐ ܕܒܝܬ، ܗܐ ܘܕܠܬ. ܝܥܢܝ ܐܝ ܡܫܘܚܬܐ. ܐܝ ܡܫܘܚܬܐ ܝܠܗ ܗܝܒܝ ܠܢ، ܒܣ ܕܐܟܝ ܝܠܗ ܗܝܒܝ ܠܢ؟ ܒܡܫܚܠܦܐ. لازم ܦܠܛܬ ܠܗ ܐܘ ܡܫܚܠܦܐ ܩܕ ܡܦܠܛܚ ܡܫܘܚܬܐ ܕܒܝܬ، ܗܐ ܘܕܠܬ. ܐܝ ܥܕܢܐ ܕܛܠܒ ܡܢܘܟ ܚܕ ܡܫܘܚܬܐ، ܒܚܙܬ ܝܢܐ ܐܬܝ ܠܗ ܗܝܒܝ ܠܗ، ܝܥܢܝ ܐܣܘܪܐ ܕܝܗ ܡܢ ܕܗܝ ܐܚܪܬܐ. زين، ܐܝ ܙܘܝܬܐ ܘܐܝܐ ܡܐ ܙܘܝܬܐ ܝܠܗ؟ ܝܠܗ ܙܘܝܬܐ ܐܚܘܬܘܬܝܐ. ܐܢ ܕܝܠܗ ܐܚܘܬܘܬܝܐ ܘܐܢ ܕܝܠܗ ܐܢܐ ܬܪܝ ܛܪ̈ܝܣܐ ܣܒܝܗ، معناه ܕܐܢ ܬܪܝ ܕܐܟܝ ܝܠܗ؟ ܝܠܗ ܥܡܝܨܐ. ܒܐܡܪܬ ܝܠܗ ܥܡܝܨܐ. ܒܐܡܪܬ ܬܪܝ ܣܡܟܬ ܒܨܪ 45 ܫܘܐ ܣܡܟܬ ܒܨܪ ܝܬܪ 30. ܝܠܗ ܙܘܝܬܐ ܐܚܘܬܘܬܝܐ، ܝܠܗ ܥܡܝܨܐ. ܐܝ ܩܡ ܦܝܫܐ ܠܢ ܬܩܠܬܐ. ܬܩܠܬܐ. ܬܪܘܢܬܝ ܣܘܦܐ ܐܝܬܠܢ ܡܫܚܠܦܐ، ܘܬܪܘܢܬܝ ܣܘܦܐ ܐܝܬܠܢ ܡܢܝܢܐ. ܡܢܝܢܐ ܡܫܢܬ ܠܗ، ܡܫܚܠܦܐ ܡܫܢܬ ܠܗ ܠܝܡܝܢܐ، ܘܡܢܝܢܐ ܡܫܢܬ ܠܗ ܠܣܡܠܐ، ܡܦܠܚܬܐ ܕܐܘܪ̈ܚܬܐ ܕܐܝܬܠܢ ܕܡܦܠܚܚ ܠܗ ܩܐ ܫܪܝܬܐ ܕܬܩܠܝܬܐ. ܐܝ ܝܠܗ ܣܝܘܡܐ. ܕܐܟܝ ܡܫܢܬ ܠܗ ܡܐܟܐ؟ ܒܥܒܕܬ ܠܗ ܒܨܪ. ܒܨܪ ܣܡܟܬ، ܐܦ ܚܘܬ ܣܡܟܬ ܒܥܒܕܬ ܠܗ ܒܨܪ. ܠܐ ܥܒܕܬ ܠܗ ܒܨܪ ܡܢ 45 ܣܒܒ ܐܘ ܝܠܗ ܡܢܝܢܐ ܡܫܚܠܦܐ ܠܐ ܗܘܝܐ ܬܪܝ ܣܡܟܬ، ܒܨܪ ܣܡܟܬ، ܝܠܗ ܣܡܟܬ. ܒܨܪ 45 ܫܘܐ 30. ܐܕܝܐ ܐܝܐ ܡܘ ܒܥܒܕܚ؟ ܡܫܢܚ 45، ܐܝܬܠܝ ܒܨܪ ܒܥܒܕܢ ܝܬܝܪ. ܣܡܟܬ ܫܘܐ 75. ܐܟܐ ܡܘ ܦܘܠܛ ܠܢ؟ ܦܘܠܛ ܠܢ ܣܡܟܬ. ܐܘ ܡܘ ܛܠܒܐ ܡܢܢ؟ ܐܝ ܛܠܒܐ ܒܝܬ، ܗܐ ܘܕܠܬ. ܐܡܪܬ ܒܝܬ، ܗܐ ܘܕܠܬ. ܐܝ ܪܡܙܐ ܕܙܘܝܬܐ. ܘܡܝܡ ܡܬܒܬ ܠܢ ܠܐܟܐ ܪܡܙܐ ܕܡܫܚܬܐ، ܐܝܬ ܪܒܐ ܕܘܟܢ̈ܐ ܓܘ ܟܬܒܐ ܝܠܗ ܡܬܠܝܟܘܢ ܩܘܦ، ܐܝ ܝܠܗ قياس، ܐܚܢܝ ܒܣܘܪܬ ܡܘ ܒܥܒܕܚ ܠܗ؟ ܒܥܒܕܚ ܠܗ ܡܝܡ، ܡܫܘܚܬܐ. ܟܡܐ ܝܢܐ ܡܫܘܚܬܐ ܕܒܝܬ ܗܐ ܘܕܠܬ؟ ܣܡܟܬ ܝܬܝܪ 30. ܣܡܟܬ ܟܡܐ ܝܠܗ؟ 75 ܝܬܝܪ 30. 105 ܕܪ̈ܓܐ. ܐܝ ܝܠܗ ܡܫܘܚܬܐ ܕܒܝܬ ܗܐ ܘܕܠܬ. ܗܠ ܐܟܐ ܕܝ ܦܪܩ ܠܢ ܕܪܣܐ ܕܐܕܐ، ܒܚܝܠܐ ܚܕ ܕܘܪܫܐ ܐܠܐ ܕܝܗ. ܗܘܝܬܘܢ ܒܣܝܡ̈ܐ.